ສະບາຍດີທຸກຄົນ ສະບາຍດີເດີ. ມື້ນີ້ຈະມາອັບເດດຄອກກົບເນາະ ລ້ຽງກົບແບບທຳມະຊາດເນາະ. ອັນດົນແລ້ວເນາະ ຊິບໍ່ໄດ້ເອົາລົງເນາະ ຄລິບຄອກກົບ ລ້ຽງກົບແບບທຳມະຊາດ. ຈະມາໃຫ້ເບິ່ງບັນຍາກາດນຳກັນເດີທຸກຄົນເດີ. ຕອນນີ້ກໍກົບກໍຖືວ່າໃຫຍ່ເຕີບແລ້ວເນາະ ຖືວ່າສາມາດເອົາໄປປີ້ງ ເອົາໄປປະກອບອາຫານໄດ້ແລ້ວເດີ. ເບິ່ງນຳກັນເນາະ. ນີ້ເດີກົບເຮົາ ນີ້ກົບໃຫຍ່ເຕີບແລ້ວເນາະ ຕອນນີ້ເນາະ. ນີ້ເບິ່ງເພິ່ນຫຼິ້ນນີ້ເນາະ ເພິ່ນຫຼິ້ນ ກົບເພິ່ນຫຼິ້ນນີ້. ນີ້ໃຫຍ່ແລ້ວເນາະ ຕອນນີ້ເນາະ. ເຮົາປ່ອຍນ້ຳໃສ່ເນາະ ກ່ອນເຮົາຊິໃຫ້ອາຫານ ເຮົາເອົານ້ຳໃສ່ບໍ່ໃຫ້ເຕັມກ່ອນເນາະ. ນີ້ ນ້ຳໃສ່ບໍ່ໃຫ້ເຕັມກ່ອນ. ນີ້ເຕັມແລ້ວເນາະ. ນີ້ກົບເປັນທຳມະຊາດເນາະ. ແລ້ວປ່ອຍໃສ່ບໍ່ນີ້ ນີ້ ເອົານ້ຳໃສ່ບໍ່ນີ້ຕື່ມ. ນ້ຳໃສ່ແລ້ວກໍເຮົາກໍເອົາອາຫານລົງເນາະ. ນີ້ເຕັມເລີຍ ເປັນປີ້ງແລ້ວເນາະ. ທຸກຄົນຄືຊິໄດ້ເບິ່ງອັນຄລິບຕອນລ້ຽງໃໝ່ໆເນາະ ກັບປັດຈຸບັນນີ້ຕ່າງກັນຫຼາຍເນາະ. ປັດຈຸບັນນີ້ກົບໃຫຍ່ເຕີບແລ້ວ ໃຫຍ່ແລ້ວນີ້ ລໍກິນອາຫານເນາະ. ເວລາເຮົາເອົານ້ຳມາລົງນີ້ ມັນຊິຮູ້ເນາະ ມັນຊິຮູ້ເລີຍວ່າເຮົາຊິເອົາອາຫານລົງຫວ່ານລະ. ນີ້ ຕອນນີ້ເຮົາປ່ອຍນ້ຳໃສ່ບໍ່ໃຫ້ມັນເຕັມກ່ອນ. ນີ້ເຕັມເລີຍນີ້ ຂ້າງຫຼັງນີ້ກໍມີເຕັມນີ້. ນີ້ລໍກິນອາຫານເນາະ. ນີ້ເຕັມເລີຍກົບເນາະ ຖືວ່າໃຫຍ່ແລ້ວເນາະ. ແຕ່ເຮົາກໍຍັງບໍ່ເຄີຍເອົາໄປກິນເທື່ອເນາະ. ສ່ຳນີ້ກໍຖືວ່າກິນໄດ້ແລ້ວ ແຕ່ວ່າເຮົາຍັງໃຫ້ມັນໃຫຍ່ຕື່ມກ່ອນເນາະ ຈຶ່ງເອົາໄປກິນໄດ້. ອັນນີ້ເຮົາລ້ຽງມາໄດ້ປະມານ 3 ເດືອນເນາະ ຖືວ່າໃຫຍ່ຫຼາຍເນາະ 3 ເດືອນນະ. ນີ້ອາຫານເຮົາກໍ ນີ້ ເບິ່ງມັນຫຼິ້ນເນາະ ມັນກະໂດດ ພຸ້ນກໍມີເນາະ ມີໝົດ ຂອບແຈນີ້ມີໝົດເລີຍນີ້. ນີ້ເຮົາແພນກ້ອງໃຫ້ເບິ່ງເດີນີ້ ເຕັມເລີຍນີ້ ຕາມຄາເຮົານີ້ ນີ້ເຕັມເລີຍນີ້. ນີ້ເຕັມເລີຍ ພຸ້ນນະ ພຸ້ນນະ. ນີ້ເປັນຕາສະອອນເນາະ. ນີ້ ພຸ້ນນະ ໃນປ່ານັ້ນກໍມີເນາະ ປ່າຕົ້ນຫຍ້ານີ້ ທາງຫຼັງນີ້ ນີ້ເຕັມເລີຍນີ້. ນີ້ເຕັມເຍອະແຍະນີ້. ນີ້ຈັກໜ່ອຍເຮົາເອົາອາຫານລົງເນາະ. ນີ້ມາລໍກິນອາຫານນີ້ເບິ່ງ ຖ້າກິນອາຫານເນາະ. ມາລໍຖ້າຢູ່ນີ້ເຕັມເລີຍ. ມັນຮູ້ເນາະ ເວລາເຮົາເອົານ້ຳມາປ່ອຍໃສ່ນີ້ ມັນຊິຮູ້ວ່າເຮົາຊິເອົາອາຫານປ່ອຍມັນເນາະ. ນີ້ ມາຖ້າເຕັມເລີຍ. ຂັ້ນຕອນນີ້ເຮົາເອົາອາຫານຫວ່ານເນາະ ເຮົາຊິເອົາອາຫານລົງເນາະ. ນີ້ ນີ້ ເຮົາເອົາອາຫານລົງເນາະ. ດຽວເຮົານັ່ງດີໆກ່ອນ ນັ່ງດີໆ. ນີ້ ນີ້ ໃສ່ອາຫານໃຫ້ເພິ່ນ. ອຶບ ນີ້ ນີ້ ຫວ່ານໃກ້ໆນີ້ ນີ້ ໃກ້ໆນີ້ກໍມີນີ້. ອຸ້ຍ ກະໂດດເຂົ້າມາເດ້. ນີ້ ເອົາໃຫ້ທົ່ວໆເນາະ ໃຫ້ທົ່ວໆເລີຍນີ້. ນີ້ ທາງພຸ້ນກໍເຮົາກໍໃຫ້ເນາະ. ນີ້ ອາ ໃຫ້ ຂ້າງລ່າງນີ້ກໍໃຫ້ ໃນປ່ານີ້ ເຕັມ ນີ້ ປາໃນປ່າເນາະ ເຮົາປ່ອຍດຳໃສ່ລະ. ເຮົາລ້ຽງແບບນີ້ມັນໃຫຍ່ໄວເນາະ ລ້ຽງແບບນີ້ເນາະ ມັນໄດ້ກິນອາຫານເຕັມທີ່ ແລ້ວກໍມັນຢູ່ແບບທຳມະຊາດເນາະ. ນີ້ບັນຍາກາດນີ້ ເຕັມເລີຍ ມີໝົດເນາະ ແຖວນີ້ເນາະ. ເບິ່ງນີ້ ເຕັມເລີຍນີ້ນະ ກິນອາຫານນີ້ ຈໍເຕັມເລີຍນີ້. ເປັນແບບທຳມະຊາດເລີຍເນາະ ເຮົາລ້ຽງແບບນີ້ນີ້ ປ່ອຍນ້ຳໃສ່ ຕອນແລງໆ ເຮົາຊິໃຫ້ອາຫານ ເຮົາປ່ອຍນ້ຳໃສ່ກ່ອນ ຮຽບຮ້ອຍແລ້ວກໍເຮົາເອົາອາຫານລົງເນາະ. ອາຫານກໍຈະລອຍເໜືອນ້ຳ ແລ້ວກໍກົບມັນກໍກິນງ່າຍເນາະ. ອັນນີ້ອາຫານໝົດໄວຂະໜາດເນາະ ເຮົາໃຫ້ເທົ່າໃດກໍບໍ່ພໍກິນກົບ. ເຕັມເລີຍນີ້. ນີ້ເດີ ຜູ້ໃດຢາກລ້ຽງກໍລອງເບິ່ງເດີ ລ້ຽງແບບນີ້ໃຫຍ່ໄວ ແລ້ວກໍເປັນກົບແບບທຳມະຊາດເນາະ. ຊ່ວງນີ້ເຮົາເລັງຫົວອາຫານເນາະ ເພື່ອໃຫ້ກົບໃຫຍ່ ໃຫຍ່ໄວ ແລ້ວກໍເຮົາກໍຊິໄດ້ ຊ່ວງເຂົ້າໜ້າໜາວນີ້ ເຮົາຊິໄດ້ຫຼຸດອາຫານລົງເນາະ. ນີ້ເດີ ນີ້ທຸກຄົນເດີ ຜູ້ໃດຢາກລ້ຽງກໍລອງເອົາວິທີນີ້ໄປໃຊ້ເບິ່ງເດີ ລອງເອົາໄປລ້ຽງເບິ່ງເນາະ ລ້ຽງໄວ້ກິນກໍດີເນາະ ຫຼືວ່າຖ້າມີພື້ນທີ່ຫຼາຍ ຫຼືວ່າພື້ນທີ່ສາມາດລ້ຽງໄດ້ຫຼາຍກໍສາມາດຈຳໜ່າຍໄດ້ເນາະ. ກົບນີ້ຖືວ່າເປັນກົບທີ່ເຮົາເອົາມາລ້ຽງແບບຮຽນແບບທຳມະຊາດເນາະ ມັນຈະແຊບກວ່າກົບທີ່ເຮົາລ້ຽງໃນບໍ່ດິນ ຫຼືວ່າບໍ່ປູນເນາະ ທີ່ເຮົາຈຳກັດພື້ນທີ່ມັນເນາະ. ອັນນີ້ເຮົາມີຕົ້ນຫຍ້າ ມີຕົ້ນໄມ້ໃຫ້ມັນອາໄສຢູ່ ແລ້ວກໍກິນແມງໄມ້ ກິນຫຍັງໄປນຳຫັ້ນນະ ແລ້ວກໍກິນອາຫານທີ່ເຮົາຫວ່ານເຮົາໃຫ້ ນີ້ ເຕັມເລີຍນີ້ ເຕັມເລີຍ. ຝົນພັດຕົກເນາະຕອນນີ້ເນາະ. ຂອບໃຈເດີທຸກຄົນເດີ ເຂົ້າມາເບິ່ງ ຝາກກົດໄລ ກົດຕິດຕາມ ກົດເປັນກຳລັງໃຈໃຫ້ແດ່ເດີ ຝາກກົດໄລກົດແຊໃຫ້ຊ່ອງແດ່ເດີ ຊ່ອງຕັ້ງມາຫຼາຍປີຍັງບໍ່ທັນຜ່ານກົດເກນ ກົດລະບຽບຂອງຊ່ອງຢູທູບເທື່ອເນາະ. ເປັນຈັ່ງໃດກໍຝາກກົດເປັນກຳລັງໃຈໃຫ້ແດ່ເດີ ຊ່ວຍຜັກດັນຊຸກຍູ້ໃຫ້ຜ່ານກົດຂອງຊ່ອງຢູທູບໃຫ້ແດ່ເດີ. ຂອບໃຈທຸກຄົນ ຂອບໃຈຫຼາຍໆ ບາຍບາຍ. ມື້ໜ້າຊິເອົາຄລິບມາອັບເດດໃຫ້ທຸກຄົນໄດ້ເບິ່ງອີກວ່າເປັນຄລິບຫຍັງ ກໍຕິດຕາມໄປນຳກັນເດີ. ບາຍບາຍ ບາຍບາຍ.